Zora ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနီႉ 2025 ခုနှစ် မေလ 21 ရက်နေ့ ဗုဒ္ဓဟူးနေ့ ညစပါး 8 နာရီအချိန်မှာ နရံဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမြင့်နော်ခင်က တာဝန်ယူတင်ဆက်ပီးလာဖို့ ဖြစ်ပါရေ။ ဒီနီႉမှာ နားစွင့်ကြရဖို့ သတင်းတိကတော့ခါ AA ကျရှုံးပါစေလို့ စစ်ကောင်စီက ရဲတရာလုပ်ပြီးရေနောက် ကျောက်ဖြူက စစ်ကောင်စီတပ်စခန်းနှစ်ခုကို AA က သိမ်းပိုက်ထားရေဆိုရေသတင်း၊ AA က မြောက်ဦးက စစ်သုံ့ပန်းနဲ့ သုံ့ပန်းမိသားစုဝင် 184 ယောက်ကိုလည်း လွှတ်ပီးလိုက်တေဆိုရေသတင်းနဲ့ မီဇိုရမ် ပလက်ဝနယ်စပ်လမ်း ရက်အကန့်အသတ်မရှိ အပိတ်ခံလိုက်ရရေအတွက်နဲ့ ရခိုင်မှာ ကုန်ဈေးနှုန်းတိ မြင့်တက်လာနိုင်ရေဆိုရေသတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူမြို့နယ်မှာ AA ကျရှုံးပါစေလို့ စစ်ကောင်စီက ရဲတရာလုပ်ပြီးရေနောက် ကျောက်ဖြူမြို့နယ်က စစ်ကောင်စီတပ်စခန်းနှစ်ခုကို အာရက္ခတပ်တော် AA က သိမ်းပိုက်လိုက်နိုင်ပြီဖြစ်တေလို့ သတင်းရရှိပါရေ။ AA က သိမ်းပိုက်လိုက်ရေ တပ်စခန်းနှစ်ခုကတော့ခါ ကျောက်ဖြူမြို့နယ် မော်တာတောင်ကျေးရွာက ကားကင်းစခန်းနဲ့ ယင်းမော်တာတောင်ကျေးရွာအနားက အစိုးရစက်မှုလက်မှုသင်တန်းကျောင်းမှာ တပ်စွဲထားရေ စခန်းရို့ဖြစ်ပါရေ။ ယင်းစခန်းနှစ်ခုကို မေလ 19 ရက်နေ့ကခါ AA က အပြီးသတ်သိမ်းပိုက်လိုက်စွာဖြစ်တေလို့ မြေပြင်စစ်ရေးသတင်းမြစ်က နရံဇရာကို ပြောပါရေ။ မော်တာတောင်က စစ်သားတိစော တိုက်ပွဲစဖြစ်ခါကပင် ဒဏ်ရာရလို့ သေစွာတိရှိပြီးကေ နောက်ဆုတ်ထွက်ပြေးလာစွာတိလည်း များရေလို့ သူကဆိုပါရေ။ ယင်းတပ်စခန်းတိအနားမှာ မေလ 1 ရက်နေ့ကနေစလို့ စစ်ကောင်စီတပ်က စစ်ကြောင်းထိုးစွာကနေ AA နဲ့ တိုက်ပွဲတိဖြစ်ပွားခစွာဖြစ်တေလို့ သိရပါရေ။ ကျောက်ဖြူမှာ စစ်ကောင်စီဖက်က လေကြောင်း၊ ဒရုန်း၊ လက်နက်ကြီးတိနဲ့ ပစ်ခတ်နေရေပိုင် စစ်ကြောင်းထိုးပြီးကေ စစ်အင်အားအသစ်တိနဲ့ ထိုးစစ်လုပ်နေရေကြားက AA က ခုခံရင်း ယင်းစခန်းနှစ်ခုကို သိမ်းပိုက်နိုင်စွာဖြစ်တေလို့ စစ်ရေးသတင်းမြစ်က နရံဇရာကို ပြောပါရေ။ ကျောက်ဖြူမှာ ဖြစ်ပွားနေရေ တိုက်ပွဲတိအတွင်း ဧပြီလကနေ အခုမေလအတွင်းမှာ စစ်ကောင်စီတပ်သားတိ အကျအဆုံးများနေရေအပြင် ထွက်ပြေးအလင်းဝင်စွာတိလည်း များရေလို့ ယင်းစစ်ရေးသတင်းမြစ်က ဆိုပါရေ။ ကျောက်ဖြူမှာ ကျောက်တလုံး စစ်ဆေးရေးဂိတ်၊ အမှတ် 32 ရဲတပ်ရင်း၊ ခလရ 34၊ ခမရ 542၊ ခမရ 543၊ မြဝတီ ရဲတပ်ဌာနချုပ်၊ တောင်ဦးမော်ရဲတပ်၊ အုန်းကြွင်ရဲတပ်စခန်းရို့ အခြေစိုက်ထားပါရေ။ နောက်သတင်းတပုဒ်ကတော့ခါ မြောက်ဦးမြို့သိမ်းတိုက်ပွဲအတွင်း အာရက္ခတပ်တော် AA က ထိန်းသိမ်းစောင့်ရှောက်ထားရေ စစ်သုံ့ပန်းနဲ့ မိသားစုဝင် 184 ယောက်ကိုလည်း AA က လွှတ်ပီးလိုက်ရေလို့ သတင်းရရှိပါရေ။ သူတို့ကို ပြီးခဲ့ရေ မေလ 19 ရက်နေ့က လွှတ်ပီးလိုက်စွာဖြစ်တေလို့ မြောက်ဦးဒေသက ULA/AA နဲ့ နီးစပ်ရေ အမျိုးသားတယောက်က နရံဇရာကို အတည်ပြုပြောဆိုပါရေ။ လွှတ်ပီးခရေအထဲမှာ အရှည်တိနဲ့ သားကြီးပိုင်းတိ အရည်အစုံ ပါဝင်ရေလို့ သူကဆိုပါရေ။ AA စော မြောက်ဦးမြို့နယ်တခုလုံးကို ပြီးခဲ့ရေ 2024 ခုနှစ် ဖေဖော်ဝါရီလ 8 ရက်နေ့က အပြီးသတ်သိမ်းပိုက်ရရှိခပြီးကေ စစ်သုံ့ပန်းအများအပြားကိုလည်း ဖမ်းဆီးရမိခပါရေ။ မြောက်ဦးမြို့သိမ်းတိုက်ပွဲကာလအတွင်း ဖမ်းဆီးထိန်းသိမ်းခရေ စစ်သုံ့ပန်းနဲ့ မိသားစုဝင်တိအထဲက လွှတ်ပီးလို့ရရေ စစ်သုံ့ပန်းမိသားစုဝင် 313 ယောက်ကို AA က ပြီးခဲ့ရေ ဖေဖော်ဝါရီလအတွင်းကခါလည်း လွှတ်ပီးခပြီးပါရေ။ AA စော မေလ 19 ရက်နေ့မှာ မြောက်ဦးမြို့နယ်က စစ်သုံ့ပန်းနဲ့ စစ်သုံ့ပန်းမိသားစုဝင် 184 ယောက်အပါအဝင် မောင်တောမြို့သိမ်းတိုက်ပွဲက အလင်းဝင်လာရေ စစ်သုံ့ပန်း 32 ယောက်၊ မေလ 18 ရက်နေ့ကလည်း ဘူးသီးတောင်မြို့နယ်က စစ်သုံ့ပန်းမိသားစုဝင် အယောက် 300 ကျော်နဲ့ မေလ 16 ရက်နေ့ကခါ မင်းပြားမြို့နယ်က စစ်သုံ့ပန်းနဲ့ မိသားစုဝင် 225 ယောက်ရို့ကိုလည်း လွှတ်ပီးခပြီးပါရေ။ 4 ရက်အတွင်း AA က လွှတ်ပီးခရေ စစ်သုံ့ပန်းနဲ့ မိသားစုဝင် စုစုပေါင်းစော 741 ယောက်အထိ ရှိလာခပြီဖြစ်ပါရေ။ AA စော ရခိုင်ပြည်အတွင်း မြို့သိမ်းတိုက်ပွဲတိ ဖြစ်ပွားနေရေအချိန်မှာ AA ဘက်မှာ လက်နက်ချအလင်းဝင်လာရေလူတိ၊ တိုက်ပွဲအတွင်းမှာ ဖမ်းဆီးရမိရေ စစ်သုံ့ပန်းတိနဲ့ စစ်သုံ့ပန်းတိ မိသားစုဝင်တိကို အခုနောက်ပိုင်း အသုတ်လိုက်လွှတ်ပီးလို့ရှိစွာမှာ လက်ရှိအချိန်မှာ လွှတ်ပီးထားရေလူစော ထောင်နဲ့ချီလို့ ရှိလာခပြီဖြစ်တေလို့ သိရပါရေ။ ယင်းသတင်းတပုဒ်ကတော့ခါ အိန္ဒိယနိုင်ငံ မီဇိုရမ်ပြည်နယ် လောင်တလိုင်ခရိုင်ကနေ ချင်းပြည်နယ် ပလက်ဝကို ကုန်ပစ္စည်းတိ ပို့ဆောင်နေရေ နယ်စပ်လမ်းကို အိန္ဒိယအာဏာပိုင်တိက ရက်အကန့်အသတ်မရှိ ပိတ်ပင်လိုက်ရေအတွက်နဲ့ ရခိုင်မှာ ကုန်ဈေးနှုန်းတိ မြင့်တက်လာနိုင်ရေလို့ သိရပါရေ။ ယေ နယ်စပ်လမ်းကြောင်းကို နယ်စပ်လုံခြုံရေးကြောင့်လို့ ဆိုပနာ အိန္ဒိယအာဏာပိုင်တိက မေလ 16 ရက်နီကနိန် စလို့ ရက်အကန့်အသတ်မရှိ ယာယီပိတ်ပွန်လိုက်စော ဖြစ်ပါရေ။ ယေပိုင် ပိတ်ပွန်လိုက်ရေအတောနန့် ရခိုင်ပြည်ကို အိန္ဒိယနိုင်ငံက တင်သွင်းရေ ကုန်ပစ္စည်းတိ ပြတ်လပ်ပြီးကေ စျေးနှုန်းတိလည်း အဆမတန် မြင့်တက်လာနိုင်ရေလို့ ရခိုင်ပြည် ကုန်စည်စီးဆင်းမှုနန့် ပတ်သက်လို့ လေ့လာနေရေ လူတစ်ယောက်က ပြောပါရေ။ ရခိုင်ပြည်သူတွေအနေနဲ့ အထူးသဖြင့် ကုန်ဈေးနှုန်း အဆမတန် မြင့်တက်လာစွာကို ရင်ဆိုင်ခဲ့ရဖို့။ အခြားတစ်ဖက်မှာ မောင်တော တက်နပ် ကုန်သွယ်ရေးကလည်းတော့ ဖွင့်လိုက်ပိတ်လိုက် ဖြစ်နေဆိုတဲ့အခါ ကုန်စည်စီးဆင်းမှုတွေ ဆက်တိုက် ဖြစ်မနေတဲ့အတွက်နဲ့ ရခိုင်ပြည်သူတွေအပေါ်မှာ အများကြီး ထိရောက်လာဖို့ ဖြစ်တယ်။ အကျပ်အတည်းတွေ အများကြီး ရင်ဆိုင်ရဖို့။ ကုန်ဈေးနှုန်း တက်စွာသည်မှာလည်း ငါတို့ ရခိုင်ပြည်သူတွေကို တိုက်ရိုက် ရိုက်ခတ်လာစွာ ဖြစ်တယ်လေ။ အခုပိုင် တိုက်ပွဲကာလထဲမှာ အေပိုင် ကုန်ဈေးနှုန်းကြီးက အဆမတန် တက်လာဖို့ဆိုကေ ရခိုင်ပြည်သူတွေတော့ အများကြီး ဒုက္ခဆင်းရဲတွေကို ကြုံတွေ့ခဲ့ရဖို့လို့ မြင်တယ်။ ရခိုင်ပြည်မှာ မြို့သိမ်းတိုက်ပွဲတိ ဖြစ်ပွားခဲ့ရေ 2023 ခုနှစ် နိုဝင်ဘာလကနိန် စလို့ စစ်ကောင်စီက ကုန်းလမ်းရေလမ်းတိ အားလုံးကို ပိတ်ဆို့ထားစော ဖြစ်ပါရေ။ ယေပိုင် ပိတ်ဆို့ထားပြီးရေနောက် လောင်းတလိုင် ပလက်ဝနယ်စပ်လမ်းစော ရခိုင်ပြည်ကို အဓိက ကုန်စည်တိ ပို့ဆောင်ရေ လမ်းကြောင်းတိအထဲက တစ်ခု ဖြစ်လာခဲ့ပါရေ။ ရခိုင်ကနိန် အိန္ဒိယကို လာလို့ ကုန်သွယ်တတ်ရေ ကုန်သည် ဦးကျော်နိုင်ကလည်း အခုပိုင် နယ်စပ်လမ်းကို ပိတ်လိုက်တေအတွက် ရခိုင်မှာ ကုန်စည်စီးဆင်းမှု ရပ်တန့်ပနာ ကုန်စျေးနှုန်းတိ မြင့်တက်လာနိုင်ရေလို့ ပြောပါရေ။ ယေလမ်းကို အိန္ဒိယအာဏာပိုင်တိအနေနန့် အချိန်အကြာကြီး ပိတ်ထားဖို့ဆိုကေ ရခိုင်ပြည်သူတိအနေနန့် စားနပ်ရိက္ခာ၊ ဆေးဝါးနန့် လောင်စာဆီတိ ပြတ်တောက်လာနိုင်ရေလို့ ရခိုင်ကုန်သည်တိက ပြောဆိုခဲ့ပါရေ။ လက်ရှိအချိန်မှာ အိန္ဒိယနိုင်ငံကို ရောက်နေခဲ့ရေ ရခိုင်က ကုန်သည်တိစော လူရာပြန်လာလို့ရပြီးကေ ကုန်ပစ္စည်းတိ ယူလာခွင့်မရ ဖြစ်နေရေအတွက် အခက်အခဲတိနန့် ကြုံနေခဲ့ရရေလို့ ကုန်သည်တိက ဆိုပါရေ။ ပြီးခဲ့ရေ 2024 ခုနှစ်ကခါလည်း မီဇိုရမ်ပြည်နယ် လောင်းတလိုင်ခရိုင် ဗဟိုလိုင်လူငယ်အစည်းအရုံး CYLA က မီဇိုရမ်ကနိန် တဆင့် ရခိုင်ပြည်ကို ကုန်စည်တင်သွင်းမှုတိကို ပိတ်ပွန်ထားကေလည်း အာရက္ခတပ်တော် AA နန့် မီဇိုရမ်ပြည်နယ်အစိုးရတို့၏ ညှိနှိုင်းမှုတိကြောင့် ယေလမ်းကြောင်းစော ပြန်လို့ အဆင်ပြေခဲ့ပါရေ။ ရခိုင်မှာ စစ်ကောင်စီက ကုန်းလမ်းရေလမ်းကို ပိတ်ပွန်ထားပြီးရေနောက် မီဇိုရမ် ပလက်ဝနယ်စပ်လမ်းနန့် ဘင်္ဂလားဒေ့ရှ်နိုင်ငံ တက်ခနပ် မောင်တောဆိပ်ကမ်း လမ်းကြောင်းတို့စော ရခိုင်ပြည်ကို အဓိက ကုန်စည်စီးဆင်းနေရေ လမ်းကြောင်းတိ ဖြစ်လာပါရေ။ ယေလမ်းကြောင်းနှစ်ခုစော ပုံမှန်အတိုင်း လည်ပတ်စောမျိုးမရှိဘဲ ဖွင့်လိုက်ပိတ်လိုက်သဘောနန့် လည်ပတ်စီးဆင်းနေရရေလို့ ရခိုင်ပြည် ကုန်စည်စီးဆင်းရေးနန့် ပတ်သက်လို့ လေ့လာနေရေ လူတစ်ယောက်က ဆက်လို့ ပြောပါရေ။ ယကလည်း ယေလမ်းကြောင်းနှစ်ခုစော မကြာခင်အချိန်တောမှာ အထက်တာဝန်ရှိရေလူတိ ဆွေးနွေးညှိနှိုင်းမှုကြောင့် ပြန်လို့ ပွင့်လာနိုင်ရေလို့လည်း သူက သုံးသပ်ပြောဆိုခဲ့ပါရေ။ နောက်သတင်းတစ်ပုဒ်ကတော့ခါ တပ်တွင်းသတင်း ပေါက်ကြားရေလို့ ဆိုပနာ ကျောက်ဖြူမြို့နယ်က စစ်ကောင်စီတပ်ရင်းတိက ရခိုင်လူမျိုး တပ်ဖွဲ့ဝင်တိ မိသားစုဝင်တိ ကိုင်ဆောင်ရေ ဖုန်းတိစော သိမ်းဆည်းခံထားရရေလို့ သတင်းရရှိပါရေ။ သူတို့ဖုန်းတိကို စစ်ကောင်စီက အခုရက်ပိုင်းတောမှာ သိမ်းဆည်းလိုက်စော ဖြစ်တေလို့ ကျောက်ဖြူဒေသခံ စစ်ကောင်စီမိသားစုဝင်တိနန့် နီးစပ်ရေ လူတစ်ယောက်က နရိန္ဒြာကို ပြောပါရေ။ ယေအတောနန့် စစ်ကောင်စီတပ်ရင်းတိထဲမှာ ရှိနေရေ ရခိုင်ဒေသခံတိစော အဝေးကို ရောက်နေရေ မိသားစုတိနန့် ဆက်သွယ်ဖို့ဆိုကေ တပ်ထဲက ရုံးဖုန်းနန့်သာ ဆက်သွယ်လို့ရရေလို့ သူတို့နန့် နီးစပ်ရေ လူတစ်ယောက်က ဆိုပါရေ။ ပြီးခဲ့ရေ မေလ 18 ရက်နီကခါလည်း ကျောက်ဖြူမြို့က စစ်ကောင်စီ အခြေစိုက် တပ်ရင်းတိမှာ ကျောက်ဖြူမြို့နယ်က နာမည်ကြီးနတ်တိကို ပန်ဖိတ်ပြီးကေ AA ကျရှုံးပါစေလို့ ရွတ်ဆိုခိုင်းပနာ နတ်ကနပွဲနန့် ရက် 100 လုပ်ခဲ့သေးပါရေ။ ယေပိုင် ရက် 100 လုပ်ရေ သတင်းတိ ထွက်ပေါ်လာပြီးရေနောက်မှာ တပ်ထဲက ရခိုင်လူမျိုး စစ်ကောင်စီတပ်ဖွဲ့ဝင်တိနန့် သူတို့၏ မိသားစုတိစော လက်ကိုင်ဖုန်းတိ သိမ်းဆည်းခံလာနေရရေပိုင် အရင်ကထက်ပိုလို့ နေရေးထိုင်ရေး တင်းကျပ်ခံလာရရေလို့ သိရပါရေ။ စစ်ကောင်စီလက်အောက်ခံ ရခိုင်လူမျိုး စစ်ကောင်စီတပ်ဖွဲ့ဝင်တိနန့် မိသားစုဝင်တိကို စစ်ကောင်စီက အာရက္ခတပ်တော် AA ဘက်ကို ထွက်ပြီး အလင်းဝင်လာဖို့စောကို စိုးရိမ်လို့ အနီးကပ်စောင့်ကြည့်စောတိ၊ တပ်ထဲကနိန် တပ်အပြင်ကို ဝင်ထွက်လာလာခွင့်ကို ပိတ်ပင်စောတိကို ပြုလုပ်နေရေအတောနန့် နေထိုင်စားသောက်ရစောတိလည်း ကျပ်တည်းနေခဲ့ရေလို့ သိရပါရေ။ ယင်းသတင်းတစ်ပုဒ်ကတော့ခါ မောင်တော တက်ခနဲ နယ်စပ် နတ်မြိုက်ထဲမှာ မူးယစ်ဆေးဝါး တင်ဆောင်လာရေ ဘုတ်တစ်စီးနန့် ဘင်္ဂလား ကမ်းခြေစောင့်တပ်ဖွဲ့တို့ အပြန်အလှန် ပစ်ခတ်မှု ဖြစ်ပွားခဲ့ရေအတောနန့် မူးယစ်မှောင်ခိုသမား တစ်ယောက် ဒဏ်ရာရလာပြီးကေ နှစ်ယောက်ကို စိတ်ကြွဆေးပြား 3000၊ ပစ္စတိုတစ်လက်၊ ကျည်ဆံ လေးတောင့်နဲ့တတူ ဖမ်းမိခရေလို့ သိရပါရေ။ ဒဏ်ရာရလာခရေလူကတော့အခါ အပဒူရှကူ 40 နိုင် ဖတ်ရိကေ ဖမ်းမိရေလူ နှစ်ယောက်ကတော့အခါ မိုဟာမက် အီလီယတ် 30 နိုင်နဲ့ နူရ် မိုဟာမက် 61 နိုင်ရို့ ဖတ်ကေပနာ သူရို့သော့ အိုကီယာမြို့နယ် ကူတူပါလောင် ဒုက္ခသည်စခန်းက ဖတ်ကေဒေလို့ ကန့်ခရေစောင့်တပ်ဖွဲ့ သတင်းပြန်ကြားရေးအရာရှိ ဟာရွန် ခေါ် ရိုရှီက ပြောပါရေ။ ယွန်း ပိုက်ခတ်မှုသော့ မေလာ 19 ရနီ မိုးထား 4 နာရီ မိနစ် 30 မှာ ဖတ်ပေါခသော့လို့ ဆိုပါရေ။ မြန်မာနိုင်ငံက မူးယစ်ဆေးဝါး အများအပြားသော့ ကမ်းရိုးတန်းဒေသကို ဖြတ်လို့ ပင်လယ်လမ်းကြောင်းကနေတဆင့် တစ်ကနတ်မြို့ကို ဝင်ရောက်လာရေလို့ သတင်းရရေအတော်နဲ့ ကန့်ခရေစောင့်တပ်၏ အထူးအဖွဲ့တစ်ဖွဲ့သော့ တနင်္လာနီ မိုးထား စောစောပိုင်းမှာ တစ်ကနတ်မြို့နယ် တူလာတိုလီ နိုအူခါနဲ့ ကပ်လို့ရှိရေ ဧရိယာမှာ စစ်ဆင်ရေးတစ်ခု ပြုလုပ်ခရေလို့ သူက ဆိုပါရေ။ ယွန်းအချိန်မှာ သံသယရှိရေ ဘုတ်တစ်စီးကို တွေ့ရေအတော်နဲ့ တန်ဖိုးအချက်ပြခကေလေ အချိန်တန်ပနာ ပိုက်ခတ်ပြီးကေ ထွက်ပြေးဖို့ ကြိုးစားခရေအတော်နဲ့ ကန့်ခရေစောင့်တပ်က ကိုယ့်ကိုယ်ကို ကာကွယ်ရေအနေနဲ့ ပြန်လို့ ပိုက်ခတ်ခသော့မှာ မှောင်ခိုသမားတစ်ယောက် ဒဏ်ရာရလာခသော့ ဖတ်ဒေလို့ ယွန်း သတင်းပြန်ကြားရေးအရာရှိက ဆက်ပြောပါရေ။ တနာရီလောက် လိုက်လို့ ဖမ်းပြီးရေနောက် မူးယစ်ဆေးဝါး မှောင်ခိုကူးရေလူ လေးယောက်သော့ ပင်လယ်ထဲကို ခုန်ချထွက်ပြီး လွတ်မြောက်လာခပြီးကေ ယွန်း ဘုတ်ကို သိမ်းပိုက်နိုင်ခရေလို့ ပြောပါရေ။ ဘုတ်ထဲမှာ ကျန်နေခရေလူ နှစ်ယောက်နဲ့ သေနတ်ကျည် ကျထားရေ မူးယစ်မှောင်ခိုသမားကို ဖမ်းမိခပြီးကေ အရင်ဆုံး တစ်ကနတ်ဆေးရုံမှာ တင်ခပနာ ထပ်ပြီးကေ ကော့ဘဇားခရိုင်ဆေးရုံကို ပို့ဆောင်ခရရေလို့ သိရပါရေ။ ဒေနီတော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခသော့ပါ။ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာ ပြီးဆုံးခပါပျင်။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနဲ့ သောကြာနီ ညစဉ်ပါ 8 နာရီအချိန်မှာ ထုတ်လွှင့်ပေးနေသော့ ဖတ်ပြီးကေ တနင်္ဂနွေနီမှာတော့အခါ မိုးတပါ 9 နာရီမှာ ထုတ်လွှင့်ပေးနေသော့ ဖတ်ပါရေ။ တနင်္ဂနွေနီ ထုတ်လွှင့်ရေ ရေဒီယိုအစီအစဉ်မှာတော့အခါ ပရိသတ်တိ တောင်းဆိုထားရေ တေခွန်တိအထီက တပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်းနဲ့ ကိုယ်တောင်းဆိုချင်ရေ တေခွန်ကို နရင်းဇရာ TV News ချဲပေါက်မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေ တေပရိသတ်တိ အားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကြွင်းဦး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။